ଆମକୁ ଯିବାକୁ ଦିଅ। ତାକୁ କୁଇ ଭାଷାରେ କହନ୍ତି ତାଙ୍ଗେ ସାଲବନି ସିଦୁ। ତାଙ୍ଗେ ସାଲବନି ସିଦୁ। କ'ଣ ପାଇଁ? ତାକୁ କୁଇ ଭାଷାରେ ଇନ୍ନା ବାଗା ବୋଲି କହନ୍ତି। ଇନ୍ନା ବାଗା। ଆପଣମାନେ ମୋ କହିବା ଶବ୍ଦକୁ ବୁଝିପାରୁଥିବେ। ଆପଣ କ'ଣ କହିଲେ? କୁଇ ଭାଷାରେ ନିନୁ ଇନ୍ନା ବେସ୍ତାତି। ନିନୁ ଇନ୍ନା ବେସ୍ତାତି। କ'ଣ ହେଲା? କୁଇ ଭାଷାରେ ଇନ୍ନା ଆତେ। ଇନ୍ନା ଆତେ। ବୁଝିବା ପାଇଁ ଚେଷ୍ଟା କରନ୍ତୁ। ହେବାକୁ ଦିଅ। ତାକୁ କୁଇ ଭାଷାରେ ଆଅନ୍ ବାଗା ସିଦୁ। ଆଅନ୍ ବାଗା ସିଦୁ। ତ କ'ଣ ଅଛି? କୁଇ ଭାଷାରେ ତ ଇନ୍ତାଦି ମାନେ। ତ ଇନ୍ତାଦି ମାନେ। ଆଉ କ'ଣ? କୁଇ ଭାଷାରେ ଅଟେ ଇନ୍ତା। ଅଟେ ଇନ୍ତା। ଏବେ କ'ଣ ହେବ? କୁଇ ଭାଷାରେ ସାଦାଡ଼ି ଇନ୍ତା ଆନେ। ସାଦାଡ଼ି ଇନ୍ତା ଆନେ। ସବୁଦିନ ପାଇଁ। କୁଇ ଭାଷାରେ ସାବେ ଦିନା ତିକି। ସାବେ ଦିନା ତିକି। ଏହାର ଅର୍ଥ କ'ଣ? କୁଇ ଭାଷାରେ ଇଦାତି ଅର୍ଥ ଇନାଦି। ଇଦାତି ଅର୍ଥ ଇନାଦି। ଇଏ କିଏ? ତାକୁ କୁଇ ଭାଷାରେ କହନ୍ତି ଇଦି ଏମ୍ବେ। ଇଦି ଏମ୍ବେ। ଭଲରେ ବୁଝିବା ପାଇଁ ଚେଷ୍ଟା କରନ୍ତୁ। ଏହା କ'ଣ? କୁଇ ଭାଷାରେ ଇଦି ଇନ୍ତାଦି। ଇଦି ଇନ୍ତାଦି। ଧ୍ୟାନରେ ଦେଇ ଶୁଣନ୍ତୁ ମୋ କହିବା ଶବ୍ଦକୁ। ବଜାରକୁ ଯାଅ। ତାକୁ କୁଇ ଭାଷାରେ କହନ୍ତି ବଜାରନ୍ଦ ସାଜୁ। ବଜାରନ୍ଦ ସାଜୁ। ଆପଣ କିଏ? କୁଇ ଭାଷାରେ ନିନୁ ଏମ୍ବେ ନାତି। ନିନୁ ଏମ୍ବେ ନାତି। ଆଉ କିଛି କୁହ। କୁଇ ଭାଷାରେ ଅଟେ ଇନ୍ତା ବେସ୍ତା ମୁଁ। ଅଟେ ଇନ୍ତା ବେସ୍ତା ମୁଁ। ମୁଁ କ'ଣ କହିବି? କୁଇ ଭାଷାରେ ନାନୁ ଇନ୍ନା ବେସ୍ତା। ନାନୁ ଇନ୍ନା ବେସ୍ତା। ଯାହା ହେଉ। କୁଇ ଭାଷାରେ ଇନ୍ନା ବା ଆପକାଦେ। ଇନ୍ନା ବା ଆପକାଦେ। ମୋତେ ପ୍ରଥମେ ଯିବାକୁ ଦିଅ। କୁଇ ଭାଷାରେ ନାଙ୍ଗେ ବେଲେ ସାଲବନି ସିଆଟୁ। ନାଙ୍ଗେ ବେଲେ ସାଲବନି ସିଆଟୁ। ଶୀଘ୍ର ଫେରି ଆସ। କୁଇ ଭାଷାରେ ଦାପେ ବ୍ରେତାଟୁ। ଦାପେ ବ୍ରେତାଟୁ। ମୋର ହାତ ଧର। କୁଇ ଭାଷାରେ କହନ୍ତି ନା କାଜୁ ଆହୁମ୍। ନା କାଜୁ ଆହୁମ୍। ମୋ ପାଖକୁ ଫେରି ଆସ। କୁଇ ଭାଷାରେ ନା ରେ କେସ୍ ବ୍ରେତାମୁ। ନା ରେ କେସ୍ ବ୍ରେତାମୁ। ଆପଣ କ'ଣ ଜାଣିଛନ୍ତି? କୁଇ ଭାଷାରେ ନିନୁ ଇନ୍ନା ପୁଞ୍ଜାଞ୍ଚି। ନିନୁ ଇନ୍ନା ପୁଞ୍ଜାଞ୍ଚି। ଏଠାରୁ ବାହାରି ଯାଅ। କୁଇ ଭାଷାରେ ଇମ୍ବାରାଟି ସୁଡ଼ଉମୁ। ଇମ୍ବାରାଟି ସୁଡ଼ଉମୁ। ସେଠାରେ କିଏ ଅଛନ୍ତି କି? ତାକୁ କୁଇ ଭାଷାରେ କହନ୍ତି ଏଦିମ୍ବା ଏମ୍ବେ ମାନେ କି। ଏଦିମ୍ବା ଏମ୍ବେ ମାନେ କି। ପରିତ୍ୟାଗ କର। କୁଇ ଭାଷାରେ କହନ୍ତି ପିହିମ୍। ପିହିମ୍। ମୋତେ ଛାଡ଼ି ଦିଅ। କୁଇ ଭାଷାରେ କହନ୍ତି ନାଙ୍ଗେ ପିହତାଟୁ। ନାଙ୍ଗେ ପିହତାଟୁ। ଧ୍ୟାନ ଦେଇ ଶୁଣନ୍ତୁ ମୋ କହିବା ଶବ୍ଦକୁ। ଏହା ମୋର। କୁଇ ଭାଷାରେ କହନ୍ତି ଇଦି ନାନ୍ଦି। ଇଦି ନାନ୍ଦି।
आमे पूर्वरु भेटिचे ताकू कोई भाषार कहती मामू बेलेने पुंडा पुंडी आजा नामू मामू बेलेने पुंडा पुंडी आजा नामू सेमिति मोर कहवाकू शब्द नाही मोर कहवाकू शब्द नाही कोई भाषा रे नांदी बेस्पंती उकुड़ा आए नांदी बेस्पंती उकुड़ा आए सेमिति मोर किछि काम नाही कोई भाषा रे नांदी काम सिडे नांदी काम सिडे मते घर को जीवाकू पड़िबो कोई भाषा रे नांगे एजो सालबनी दिने नांगे एजो सालबनी दिने मते तांको पचारिबाकू पड़िबो कोई भाषा रे तांगे नानु बेनबनी दिने तांगे नानु बेनबनी दिने यह तुमर कि कोई भाषा रे कहती ईदी नींदी की मु जानिनी कोई भाषा रे नानु पुंजा सिडानु मते एठारे छाड़ी दियो कोई भाषा रे नांगे इम्बा पिहताटू भिडियोटी भल लगी लाइक करंतु गजपति कोई भाषा जीकेबी चैनल को सब्सक्राइब करंतु एवं बेल आइकन दबांतु आपण मानकर किछि प्रश्न थिले कमेंट माध्यम रे निश्चय आमको जणांतु धन्यवाद पुणी आगामी वीडियो रे देखा हबो शेष पर्यंत समस्त को मोर प्रेमर सहित नमस्कार।